ก็ป้องอยู่เนี่ยป้องอยู่เนี่ยชื่อว่าพงโนยวาพงโนยวาเนี่ยเอาชื่อนามคุยอ่ะบักขาเสของตัวเราอ่ะชื่อซีเนี่ยชื่อซีเนี่ยเอาดูเกยดูคนเยอะเท่าไหร่แล้วเท่าไหร่ชื่อซีเนี่ยเอาอันนั้นคุยอ่ะไออันนี้ก็ที่กันได้กันဒါကြတဲ့ဒါပေါ့မှာညိုင်မျိုးနယ်ဒီကန်ဒီယူလာမှာကျွန်တော်တို့ဟိုရပြန်ချောင်းလို့မှာပြတာအဲ့ဒါကတည်းကမကြောက်ခဏမင်းလောက်ပဲကြာမယ်ခဏမင်းလောက်ကိုပြန်လာရှိကမှာသူတို့တကောင်လဲကြတော့ညာညာမင်းပြန်တယ်လို့ပြရတယ်ခွေးတွေကတော့ဝီးနှစ်ငါးသုံးဝန်လို့ကြားတယ်မင်းမှုကတက်တာထိကြတကောင်ကြီးလို့ကြားတာကိုအောင်မုံလေးအောင်လေးတကောင်ထိကြလို့ပြန်ပြရတယ်